သာသနာတော်နှစ်2566ခေါ်ဆက်သက္ကရာ1384ခုနှစ်သာသနာတော်နှစ်2566ဘောဇာတက္ကရ1384ခုနှစ်ဒေါ်သလန်လာဇန်2ရက်နေ့ဩဂုတ်လ28ရက်2022စနေနေ့ဖြစ်ပါတယ်။ရန်ကုန်တိုင်းဒေသကြီးတကုံမြို့သိမြောက်ပိုင်းမြို့နယ်42ရက်ကွက်၌တည်ရှိသောဓမ္မစီရီထေရဝါဒပရိယတ်တိသာသန္တသံဃာတော်ရှင်သူမြတ်တွေကိုစာသင်ပေးရာဖြစ်တဲ့ပညာတံပရာကျောင်းဆောင်မှနေ၍တရားလိုလားမြေကုံသားမြေကုံသမီးတွေအတွက်ဓမ္မကထာစနေတနေ့နေ့တိုင်းပြောတဲ့နေရာမှာဒီကနေ့ဓမ္မစရိဆရာတော်ရေးသားထုတ်ဝေမိဘုရားသာသနိကဌာနဓမ္မသုတ္တဇွဲစုံကျင်းဆိုတာကိုလူထားတဲ့ပုံကိုယ်တွေလည်းတော်တော်များပါတယ်။အဲလိုလူတန်းထားတဲ့ပုံကိုယ်တွေသူတို့တွေအော်ဗုဒ္ဓသာသနိကဗုဒ္ဓကဗုဒ္ဓဘုရားရှင်မှာသာသနာကသာအဆုံးမှာပါ။သာသနိကဆိုတော့ဗုဒ္ဓသာသနာ၌ဖြစ်တည်ခဲ့သောတည်ရှိခဲ့သောဖြစ်ပေါ်ခဲ့သောလို့ထိပြရပါတယ်။ဘုရားရှင်သာသနာမှာအဲ့ဒီကျမ်းလေးကိုရှင်းလင်းပါမယ်။ဘုရားရှင်သာသနာ၌ဖြစ်ပေါ်ခဲ့သောအကြောင်းအရာများပါ။အဲ့ဒီဖြစ်ပေါ်ခဲ့သောနေရာမှာဗုဒ္ဓသာသနိကဌာနအဓိကဌာနကိုထားလိုက်ပါ။ဌာနဆိုဒီမှာတိုင်းကြီး16တိုင်းနဲ့တိုင်းမြို့ရွာနိဂုံးမြစ်ဥယျာဉ်စသည်သူတို့တွေကိုပြောတာပါဧဝမေသုတ္တေကံသမယံဘဂဝသာဝတိယံသာဝတိပြိ၌ရာဇကေယသယိုမြို့၌စသည်ရဖြင့်ဝေသာလီယံဝေသာလီ၌အဲ့ဒီရဲ့မြို့ရွာဒေသတွေကိုအခရာအကနေပြီးတော့တဟာတိအောင်စူးစီးလိုက်ပါအဲ့ဒီဌာနတွေမှာခေါ်ခဲ့တဲ့ဓမ္မတွေပါပါလိမ့်မယ်ဓမ္မကတော့ဗိဓိကတ်ထဲကဗိဓိကတ်တော်ကနေယူပါတယ်ဗိဓိကတ်တော်မှာယူပါတယ်အဲ့ဒီဌာနဆိုတဲ့အရာနဲ့ပတ်သက်လို့ဆရာတော်ဒီနေ့ဒီစောင်း2000နီးနီးဖြစ်သွားပါပြီတိုင်းနေပြီးနေမြို့နေရွာနေအဲ့ဒီအရာတွေကိုစူးစီးရတာဖတ်ရတာသမ ्याने အစာအုပ်ပေါင်း2000နီးနီးလောက်ရှိသွားပါပြီ။သူကအလွန်များပါပြီ။အဲ့ဒီဗုဒ္ဓသာသနိကဌာနဓမ္မသုတ္တဆွဲစုံဗုဒ္ဓသာသနိကဌာနဓမ္မသုတ္တဆွဲစုံသုဒ္ဓဆွေဆုံးဖြစ်ခြင်းကြောင့်ဘုသုဒ္ဓရဝယ်ရှိသောအချက်လက်များကိုမဟာဘုရင်ကျမ်းကြီးကိုရေးသားတော်မူသောမင်းကွန်တိပိဒကဓမ္မဗန္ဓဂာရိကဖြစ်တော်မူသောမထေရမြတ်ကြီးကိုနိုင်ငံတော်ဝန်ကြီးချုပ်ဦးနှုတ်ကဗုဒ္ဓရှင်ရဲ့အကြောင်းအရာနဲ့ပတ်သက်သမျှအကြကြမှာမကြံရအောင်သိကြပါれဘုရားလို့လျှောက်ထားတောင်းပန်သောကြောင့်မိမိသိမိသမျှစုံနေနေမြစုံအောင်ရေးသားပါရေးသားပြန်တအုပ်မရနှုတ်မရသုံးမရ6မရရှုပ်ရေးမိလို့မင်းကွန်ဆရာဘုရားကြီးရဲ့ဆန္ဒတော်ဝရိယတော်ညံတော်များကိုကြီးညိုသောအပြင်မိမိသည်လည်းမိမိလက်လန်းမိသမျစုံနေနေမြစုံအောင်ရှာဖွေ၍တင်ပြပါမည်သူတဆွဲဆောင်ခြင်းဆိုတဲ့အတိုင်းဓမ္မစီရီလက်လန်းမိသမျအကျိုးစာအုပ်များဒီကိုရှိမှရှိတော့ရှိတယ်ရှိမှန်းမသိဘူးစာအုပ်ပေါင်းစုစည်းတာက1800လောက်ရှိပါတယ်နိုင်ငံခြားကပို့တာက
1000 လောက်ရှိ ပါ တယ် လက် ရှိ ရှိ တယ် ဆို စောက် ကျန်းပေါင်း 3000 နင်း လောက် စု သေး ပါ တယ် အဲ့ဒီ ဓမ္မ စီတီ လက်လန်း မှီ သမ ्या ဖတ် နိုင် သမ ्या ဓမ္မ စီတီ လက်လန်း မှီ သမ ्या ပါ ဆွဲ စုံ နိုင် သမ ्या စုံ လက်လန်း မှီ သမ ्या စုံ နိုင် သမ ्या စုံ အောင် ရေး သားပါ မြီ မလို့ သေး ဘူး ရေး သားပါ မြီ အဲ့ဒါ ကြောင့် မလို့ အဲ့တော့ အဲ့ခရရဲစွဲစုံချမ်းဆွေတိုင်းပဲအင်္ဂဒိုင်းအဲ့ဒီအင်္ဂဒိုင်းကနေစရေးပါမယ်တော်တော်စံထွက်လာတဲ့အခါမှာတော့အင်္ဂဒိုင်းကမဟုတ်ဘဲနဲ့ကပိလူဝေပြီးအကြောင်းအရာနေတော့စပြီးတော့စာအုပ်ထုတ်ပါမယ်ဖွားရထာနေပြေကပ်ပြီလို့ရေးတာလူကရေးပြီးပါပြီအဲ့ဒီရေးပြီးတဲ့နေရာမှာတိဖြတ်နေရတာကအမှားတွေများတယ် ပါဠိတွေပါတယ်တက္ကရာတွေပါတယ်ဟိန္ဒီတွေပါတယ်အင်္ဂလိပ်စာတွေပါတယ်ဆိုတော့စာရိုက်တဲ့သူကိုလည်းအပြစ်မတင်ပါဘူးအဲ့တော့ဒီနေ့ချိန်ထိတနှစ်လောက်ကြာနေပါတယ်ရေးပြီးတာကြာပါပြီစာမျက်နှာပေါ်2500လောက်ရေးပြီးတော့ပါပြီရေးပြီးတော့အဲ့ဒီဖွားရထန်တွေပြေကပ်ပြီးဟိုစက်တင်ထားတာအချိန်ချင်းပြင်ပေးနေရတာဖြစ်ချင်းရောတိခဏ်ကြပါလို့ဆိုတော့မန္တလေးကသာသနာ့တက္ကသိုလ်ကပါကျောက်ဆရာတော်ပါမော
Arab zau garo sedeni nabi, dodo payatan ni pika biu, yang jilai pai. Arab nyawa biar sedeni, mui pare, miu pichenya. Arab eri mah, tuju kisah diri, tuju kisah jero aku mah, tu ide, tu si deh ni, sama dalit pasar biar. ก็เสียเสียละแล้วพ่อยาดันนี่เบียกับบีโอโอ้โหนะที่อุปมาโอ้โหอ่ะแล้วพ่อยาดันนี่เบียกับบีสาริบุมาเจ้าของมาทีมพี่อาบีตัวบีอยากคู่อ๋อกูลาจามาดีดับบงูชาลุดุยบาลเลยอะไรอะไรอยู่จีบาไหมใครน่าดีพี่เอาจังลูก อะไรบ่งเลยมาเลยยามยศว่าเปียบ่ะสักสั่งจุดีบีซีพิชญ์เนาะยังไงเนี่ยบ่าวนัทเอาเตียนนั่นสั่นนักคุณเนี่ยก็ยันนี่เราเพอร์สเปียอะไรมาชีว่าเลยสอเอร์เอรี่เดบุงจีเลยเด็กข้ามาเนี่ยสว่าเปียลองดูเย่พวกก็สันน่าเย่เปียเสียงเชิญเรานามากันนักการเมืองเย่อพอมาคลีกูไปถ้าเรียดตัวเรียเย่น้องน้ามาสัจจะเยรนาจีกันวิโด ปุ่งเยลูถ้าเราเจ้าตาดีกูช่วยอะไรพิชญ์เนาะตอนนี้อะไรมาปกุฏิสูบปีพี่อะไรพิชญ์เนาะโยโย่ลูรู้ไม่ยากชินสันเอาตอนนี้อาบัวเร่การนักการเมืองตอนนี้อาบัวเร่ยาตัวเรียยาตัวเรียเอกเห็นได้มาสิ่งใดดูดอะไรยาตัวเรียยาตัวมีขึ้นชื่อสิ่งอี้เจ้าอย่างที่มันจะทั่วแล้วทั่วทั้งหมู่นั่งกวาดเร่นั่งกวาดกับข้ามาหูผมเองคนเดียวกันมันอะไรยามันอะไรยาอยู่แล้วบีมันเองข้ามาหูวีระตัวมันจะบ้านเนี่ยแล้วอะไร ไอ้เรื่องปงสันนี่ดีที่ปาลีกูจะเอาผิวบีโร่ที่ดับบุที่บัจจีจีที่ยุทธุจีสกับชายเลวเดสเราที่เอาเชื่อว่าบีน่ามาปาลีได้ยีท่าบาร์มาเนี่ยก็มามาวีระตอมทว่าเนี่ยอีโดดีเนียนี่ตั้งแต่เมื่อดีเนี่ยคนเอ็มยองนี่มาสั่งใจในยาวบาลยาวบาลีแม่เนบีอะไรไม่ที่บังปัตุสกับระดับนั้นเช่นเช่นแต่ละเมื่อนะตอมทว่าเนี่ยลาตาลี พยาพิจิตรเจ้าองค์ลุเซมันนั่นลาตาพิจิตรอะไรอะไรก็ได้ตัวเธอเลยนะครับมันนั่นลาตาพิจิตรพยาพิจิตรเจ้าองค์ลุเซสุดอะไรตัวเธอแค่ไหนมาปาร์เรตัวเธอแค่ตั้งเช่นไหนมาปาร์เรพยาพิจิตรเจ้าองค์มันนั่นก็ลาตาเรปงบะยาบาบีแล้วดีปงเนี่ยเบลล่าเลสุยกุนะบรุเอนทากระ สามัญต้องมาต้องเสด็จมาเนี่ยก็มามาวีระอีดอดีตัดมีดีนี่ที่บรรดุสกัดระดับนั้นอาจจะบาดูบ่อยตัดดิเช่นที่ระดับต้องมาทว่าเนี่ยนักคนเนี่ยจะสั่งจะนายลาลิเม่ก็เอริลูปงหูยาบุตรเจ้าหน้าเยี่ยเลยเด็กเสียเสียละนั่นเท่านั้นเนี่ยจะมาชาชาพูดพูดดุยบาร์เลยนี่เรื่องเสียเนี่ยบาร์ถ้าเปรียบอะไรวะเอ้อ เราเอ็กยานี่เนี่ยส่วนเองก็ได้หมดตัวอะไรไหม
ပိဒိနေနဲ့ကြည့်လိုက်ပါဒါမြတ်စွာဘုရားအဲ့ဒါကြည့်လိုက်ရင်အဲ့တော့ဟိုမှာအင်္ဂါတိုင်းလို့ဥတ္တရကုရုအဲ့အင်္ဂါတိုင်းဆိုပြီးတော့တွေ့ပါလိမ့်မယ်မကရဝိုင်းလာပါတယ်အဲ့တော့ဒီမှာကုရုတို့တွေ့ပါလိမ့်မယ်ဒါမဟာသရိပဏတုတ်ကြီးကိုခေါ်ခဲ့တဲ့နေရာပါအဲ့တော့မြတ်စွာဘုရားရှင်ရဲ့သာသနာမြတ်စွာဘုရားရှင်မပွင့်ငယ်တည်းကကုရုပဉ္စလကောစလဝိရေဟမကရအဲ့ဒီ၅ခုသည်အိန္ဒိယနိုင်ငံမှာအိန္ဒိယနိုင်ငံသမိုင်းမှာအစောဆုံးဖြစ်တည်ခဲ့တယ်လို့ဆိုပါတယ်ကုရုပဉ္စလကောစလဝိရေဟမကရအဲ့ဒီမကရဘိနာမှာကတ်နေတယ်ရင်ကအတိုင်းပါပဲဒါမြတ်စွာဘုရားတချို့အရာတွေမှာတော့ဒါမစ္ဆာတိုင်းโอเคကုံတိကေကယအဲ့ဒီအရာတွေကိုတော့ဆရာတော်ကသီးသန့်ရှားပါတယ်ပြီးတော့ဘာဟိယဓာစုစီရဆိုပြီးတော့ဘာဟိကတိုင်းဆိုပြီးတော့ရှိပါတယ်ဒါအတွက်လည်းသီးသန့်သူရိသနာပြုပြီးပါပြီပါဠိစာပေထဲမှာတော့တိုင်းကြီး16တိုင်းဆိုပြီးတော့တောလတမဟာဇဏပရလို့ဒီလိုရေးပါတယ်တိုင်းကြီး16တိုင်းပါတိုင်းကြီး16လို့ဆိုပါတယ်အဲ့ဒါဝိသာခကိုပြောတဲ့ဥပောသတ္တသုတ်တံမှာဝိသာခုပောသတ္တသုတ်တံမှာမြတ်စွာဘုရားကိုယ်တိုင်ပင်စာပင်ချာလာနံကုရုနံအဲခုနမစ္ဆာနံကောစလာနံခုနအင်္ဂါနံမကရနံလို့ကာတိနံကာရှိနန္ဒစေတိတိုင်းအဲ့လိုတွေကဒါဆိုရင်မြတ်စွာဘုရားရဲ့သာသနာပြုတဲ့ခရီးသည်ဤကုရုတန်ရနေဒီလိုသွားဒီထိအောင်အင်္ဂါဒါကြတော့ဝင်ကဘင်ကဆိုတော့ဘင်္ဂလားဒေ့ရှ်ပါဘင်ဂေါတိုင်းဘင်ကဘင်္ဂါလီဆိုတာပါပဲဒီကနေ့ပြသနာတက်နေတဲ့ဘာညာဆိုဘင်္ဂါလီအဲ့ဒါဘင်္ဂါလီဘင်ကဘင်္ဂါလီဘင်္ဂါလီခေါ်ပါတယ်ဘင်္ဂါဒီဘင်္ဂါတိုင်းဘင်္ဂါလီဒီစကားပါ